བཟང་པོ་སྤྱོད་པའི་སྨོན་ལམ་མི་རྒྱལ་པོ་ཨེ་ནེ་ཐོས་བསམ་མཛད་མཁན་སློབ་གཉེར་མཛད་མཁན་སློབ་སྦྱོང་མཛད་མཁན་ནི་ཆོས་ཚོགས་བུ་མོ་གསན་མཁན་ལྷན་རྒྱས་ཚང་མ་ལ་ཇུ་ལེ་ནང་བཀྲ་ཤིས་བདེ་ལེགས་ཞུ་ཡིན། དེ་དེ་རིང་ང་ཏང་ཉི་མ་14་པའི་ཞག་པོ་ང་ཏང་ཆ་ཅེས་སི་ཆོས་པོ་སངས་རྒྱས་ཀྱི་ཞིང་ཡོངས་སུ་སྦྱོང་བའི་བསམ་པ་ཞུ་མཁན་པོ་ཀ་བོ་ཁྱེར་ཏེ་ན་བསམ་པ་རྣམ་པར་དག་པ་སྦྱོང་བ་ཞུ་མཁན་པོ་ཧ་ལ། བསམ་པ་རྣམ་པར་དག་པ་སྦྱོང་བ་ཞུ་མཁན་པོ་ང་ཏང་མོས་སྤྱོད་ཀྱི་ས་ཡི་སྨོན་ལམ་ཉམས་སུ་ལེན་ཚུལ་པོ་ཁག་བཅུ་བགོས་ཏེ་དེ་ནི་ཁག་དང་པོ་སོང་ང་ལེ། དེ་མདང་ནས་ཞུ་བ་ཙོགས་ལ་ཨེ་ནེ་སངས་རྒྱས་སི་ས་སངས་རྒྱས་སི་གོ་འཕང་ཐོབ་པ་ལ་སངས་རྒྱས་སི་གོ་འཕང་ཐོབ་པའི་སང་སྔ་ལ་ང་ཏང་ལམ་བཞི་ཧ་ལ་ང་ཏང་ད་དཔེར་ན་ང་ཏང་འཛིན་གྲྭ་དཔེ་སྦྱར་ཏེ་ཡོད་ན་ད་འཛིན་གྲྭ་ལྔ་པ་བོ་ཙོགས་པོ་ང་ཏང་སངས་རྒྱས་སི་གོ་འཕང་པོ་ཡིན་ནོག་ཞུས་ཏེ། ད་འཛིན་གྲྭ་ལྔ་པ་བོ་ཐོབ་པ་ལ་བཞི་པ་གསུམ་པ་གཉིས་པ་གཅིག་པ་ཟེར་ཏེ་བཞི་ཆ་དགོས་ས་ཙོགས་ལ་སངས་རྒྱས་སི་གོ་འཕང་པོ་ཐོབ་པ་ལ་ཡང་ལམ་བཞི་ཆ་དགོས་ཟེར་གྱི་ཧ་ལེ། དེ་ནི་ང་ཏང་དེ་ནི་སངས་རྒྱས་སི་གོ་འཕང་སང་ཐེབས་པ་ཞིག་དང་དེ་སང་མཐོ་བ་ཞིག་མེད་པ་སང་ད་ལྔ་པ་བོ་ཁྱེར་ཏེ་ན་ལམ་མི་ནང་ནས་ལམ་ཐ་མ་བོ་སོང་བ་ལེ། ད་སངས་རྒྱས་སི་གོ་འཕང་ཐོབ་པ་ལ་ལམ་མི་ཁ་དོག་ལྔ་པ་བོའི་སང་སྔ་ལ་བཞི་ཆ་དགོས་ཀ་བོ་ང་ཏང་ཚོགས་ལམ་ནང་སྦྱོར་ལམ་ཟེར་ཏེ་དང་པོ་གཉིས་སོང་། དེའི་སྟེང་ནས་མཐོང་ལམ་ནང་སྒོམ་ལམ་ཟེར་ཏེ་སོང་བ་ལེ། ད་ཚོགས་ལམ་ནང་སྦྱོར་ལམ་གཉིས་ཀའི་སྐབས་ལ་ཡ་བྱང་ཆུབ་སེམས་དཔའི་སྒོ་ནས་སྨོན་ལམ་མི་རིམ་པའི་སྒོ་ནས་ཉམས་སུ་ལེན་ཅེས་པོ་གཅིག་ཕྱོགས་བཅུ་བར་བགོས་ཏེ། དེ་བོའི་ནང་ནས་ཕྱོགས་བཅུ་བོ་ཁྱེར་ཏེ་ན་བསམ་པ་རྣམ་པར་དག་པ་སྦྱོང་བ་ཞུ་མཁན་པོ་དང་པོ་བོ་སོང་། གཉིས་པ་བོ་བྱང་ཆུབ་ཀྱི་སེམས་མི་བརྗེད་པའི་ལམ་ཞུ་མཁན་པོ་སོང་། གསུམ་པ་མ་གོ་བའི་སྦྱོར་བ་ཞུ་མཁན་པོ་སོང་། བཞི་པ་བོ་སེམས་ཅན་ལ་ཕན་འདོགས་པ་དང་། ལྔ་པ་བོ་གོ་ཆ་བགོ་བ་ཞུ་མཁན་པོ་དང་། དྲུག་པ་བོ་ཨེ་ནེ་སྐལ་བ་མཉམ་པའི་བྱང་ཆུབ་སེམས་དཔའ་དང་འཕྲད་པར་སྨོན་པ་ཞུ་མཁན་པོ་སོང་། བདུན་པ་བོ་དགེ་བའི་བཤེས་གཉེན་མཉེས་པར་བྱེད་པར་སྨོན་པ་ཞུ་མཁན་པོ་སོང་། བརྒྱད་པ་བོ་དེ་བཞིན་གཤེགས་པ་མངོན་དུ་གྱུར་པར་སྨོན་པ་དང་། དགུ་པ་བོ་དམ་པའི་ཆོས་ཡོངས་སུ་འཛིན་པར་སྨོན་པ་དང་། 10་པ་བོ་མི་ཟད་པའི་ཨེ་ནེ་མཛོད་ཐོས་པར་སྨོན་པ་ཟེར་མཁན་པོ་སོང་ང་ལེ། ད་དེ་10་བོའི་ནང་ནས་ད་ཨི་ཀུན་ད་མིང་ཞིག་ཡིན་ནོག། ད་མིང་པོ་མ་ནེ་ད་དོན་དག་པོ་ཚིག་པོ་ང་ཏང་གསལ་པོ་ཞིག་ཧ་གོ་དགོས། ད་ཨི་མིང་པོ་ཡང་ཀ་ཟུག་ཞིག་ཞོག་ག་རེ། ད་ཁ་གྲངས་པོ་དག་ས་གསལ་པོ་ཞིག་མ་ཆ་ན་ཡང་དེ་ནི་ང་ཏང་ཀུ་ལེ་ཀུ་ལེ་ཁོ་རང་ཚིག་པོ་ན་མཉམ་པོ་ཏན་ཏན་གསལ་པོ་ཆ་ནོག། ད་དེ་རིང་ང་ཏང་བསམ་པ་རྣམ་པར་དག་པ་སྦྱོང་བ་བོ་མདང་ང་ཏང་ཆ་ཚར་མཁན་པོ་ཅི་སོང་ཞུ་ན། ཨེ་ནེ་སངས་རྒྱས་ལ་མཆོད་ཅིང་དགོངས་པ་ཡོངས་སུ་རྫོགས་པར་སྨོན་པ་ཟེར་མཁན་པོ་སོང་ང་ལེ། ད་དོན་དག་རྡོག་རྡོག་པོ་མདང་ང་ཏང་ཆ་མཁན་ནི་རྩ་བ་བཅོས་ན། འདས་པའི་སངས་རྒྱས་རྣམས་དང་ཕྱོགས་བཅུའི་འཇིག་རྟེན་དག་ན་གང་བཞུགས་མཆོད་གྱུར་མཆོད་པར་གྱུར། གང་ཡང་མ་བྱོན་དེ་དག་རབ་མྱོས་པ། བསམ་རྫོགས་བྱང་ཆུབ་རིམ་པར་སངས་རྒྱས་བྱོན་ཞུ་མཁན་པོ་མདང་ཚར་ར་ལེ། ད་དེའི་སྟེང་ནས་དེ་རིང་ང་ཏང་ཆ་ཅེས་ཅན་ནི་ཚིག་པོ། ཕྱོགས་བཅུ་ག་ལའི་ཞིང་རྣམས་ཇི་སྙེད་པ། དེ་དག་རྒྱ་ཆེར་ཡོངས་སུ་དག་པར་གྱུར། བྱང་ཆུབ་ཤིང་དབང་དྲུང་གཤེགས་རྒྱལ་བ་དང་། ཨེ་ནེ་སངས་རྒྱས་སྲས་ཀྱིས་རབ་ཏུ་གང་བར་ཤོག་ཟེར་མཁན་ནི་ཚིག་བཞི་བོ་སོང་བ་ལེ། ད་དོན་དག་དེ་རིང་གི་ཚིག་པོ་ཅི་བཤད་འདུག་ཟེར་ན། སངས་རྒྱས་ཀྱི་ཞིང་ཡོངས་སུ་སྦྱོང་བའི་བསམ་པ་ཟེར་མཁན་པོ། ད་སངས་རྒྱས་ཀྱི་ཞིང་ཡོངས་སུ་སྦྱོང་བའི་བསམ་པ་ཞུ་མཁན་པོ་སྤྱི་བཏང་ནས་བཤད་ན་ད་ཡིའུ་བྱང་ཆུབ་སེམས་དཔའི་ང་ཏང་སྨོན་ལམ་གྱི་ད་བྱང་ཆུབ་སེམས་དཔའི་ཡང་པའི་སྨོན་ལམ་གྱི་གཙོ་བོ་གཙོ་བོ་ཙོགས་པ། ང་ཏང་སྨོན་ལམ་གསུམ་ཙོགས་ཤིག་ཡོང་བ་ཀྱག། དེའི་ནང་ནས་ད་སྨོན་ལམ་གསུམ་པའི་ནང་ནས་ང་ཏང་སངས་རྒྱས་སྨོན་ལམ་གཅིག་གཅིག་ཅི་ཡིན་ཀྱག་ཞུ་ན། དེ་ནས་ང་སངས་རྒྱས་ས་ནང་མཉམ་པོ། དེ་ནས་ད་སངས་རྒྱས་སི་ཞིང་ཅིག་ཡོང་ཞིག། ད་དེ་ནང་ང་རང་ནང་ད་ལས་འབྲེལ་ཡོད་མཁན་ནི་སེམས་ཅན་ཀུན་འཛོམས་ཅེས་དེ་ན་ཙོགས་ལ་ཨེ་ནེ་ཞིང་པོའང་ཨི་ཟུག་ཨི་ཟུག་ཞིག་གྱུར་ཞིག་ཨ་ཟུག་ཨ་ཟུག་གྱུར་ཞིག་ཟེར་ཏེ་དཔེར་ན་ང་ཏང་དཔེ་ཞིག་བོར་ན་ང་ཏང་རྒྱལ་བ་འོད་དཔག་མེད་དེ་ན་སྔན་མ་ནེ་ང་ཏང་སངས་མ་རྒྱས་ས་སྔ་ལ་ བྱང་ཆུབ་སེམས་དཔའ་ཞིག་ཡིན་པའི་སྐབས་ཀུན་ལ་སྨོན་ལམ་བཏབ་སྟེ་ཧ་ལ་ཏེ་སྟིང་མ་ང་སངས་རྒྱས་ས་ན་མཉམ་པོ་ཨེ་ནེ་ད་བདེ་བ་ཅན་འཇུག་ག་ནེ་ཏེ་ཟུག་ཞིང་ཞིག་ཆགས་ཤིག་ཀའོ་ཞིང་པོ་མི་གུན་ནི་བསམ་པ་ད་མི་ཕལ་པ་གུན་ད་ཕལ་པ་ཞུ་ན་ད་ང་དག་ས་ང་ད་ཚོགས་ལམ་སྦྱོར་ལམ་མཐོང་ལམ་སྒོམ་ལམ་ཟེར་ཁན་ཏེ་ཀ་ན་མ་སླེབས་ཁན་གུན་ཡང་པེ་སོ་སོ་ད་སོ་སོ་སྐྱེ་བོ་ཟེར་ན་མི་ཕལ་པ་འཕགས་པ་མན་ཁན་ནི་མི་ཕལ་པ་གུན་ཡིན་ན་ཡང་གལ་ཏེ་པེ་ངའི་མིང་ཨིད་ཏུ་ཅོ་ན་ཞིང་པོ་ཨིད་ཏུ་ཅོ་ན་ཏེ་ནེ་ཚོགས་ཤིག་བསགས་ན། ཏེ་ནེ་སྟིང་བ་སྐྱེ་བ་ལེན་ཅེས་ཤིག། ཏེ་ཟུག་ཞིང་ཞིག་ཀའོ་སྡུག་བསྔལ་མ་ནེ་མེད་ཁན་ཅིག། ཏེ་ཟུག་ཞིང་ཞིག་ཀ་བོའི་ནང་ང་ཏང་ད་སྡུག་བསྔལ་ཡོང་ཅེས་སི་སྣོད་ཀྱི་འཇིག་རྟེན། ད་སྡུག་བསྔལ་ཡོང་ཅེས་ཤིག་མ་ནེ་མེད་ཁན་ཅིག། སྡུག་བསྔལ་ཟེར་ཁན་པོ་མ་ནེ་མེད་ཁན་ཅིག། ཆོས་སྒྲུབ་ཅེས་ལ་ལ་མོ། ཆོས་ཞུ་ཅེས་ལ་ལ་མོ་ཡོད་ཁན་ཏེ་ཟུག་ཞིང་ཞིག་སྒྲུབ་ཤིག་ཟེར་སྔན་མ་སྨོན་ལམ་བཏབ་སྨོན་ལམ་བཏབ་སྨོན་ལམ་བཏབ་པ་སང་སངས་རྒྱས་ས་ན་མཉམ་པོ་སངས་རང་ཏེ་ནེ་ཏེ་སྨོན་ལམ་མི་འབྲས་བུ་ཞུ་ན་མི་རུག། སངས་རྒྱས་ཅེས་སི་སངས་རྒྱས་ན་མཉམ་པོ་སེམས་ཅན་ཚང་མ་ལ་ཁོ་རང་ཞིང་ཞིག་སྒྲུབ་ཆ་ཀྱག། ཞིང་ཞུ་ན་ང་ཏང་ཡང་ཅི་ད་ཁ་ཅི་ཞུ་ཆོག་ག་རེ། ད་སངས་རྒྱས་ཏེ་བཞུགས་ས་བོའི་འཛམ་གླིང་ཙོགས་ཤིག་འདུག་ག་ལེ། ཏེ་ཟུག་འཇིག་རྟེན་ཅིག་སྒྲུབ་ཆ་ཀྱག་ལེ། སངས་རྒྱས་ས་ན་མཉམ་པོ། སྐྱོད་པ་སང་ད་དེ་རིང་ང་ཏི་ཨི་ཟུག་ཅོ་ཁན་པོ་ད་ཅི་ནོག་ཟེར་ན་མ་དག་པའི་ཞིང་འདུག་ག་ལེ། ད་དོན་དག་ཏུ་དོག་པོ་ད་ཨི་བོ་ཀ་ཟུག་ཞིག་རྒྱུའང་ཆ་ཀྱག་ཟེར་ན་ད་སྟིང་མའང་སྟིང་མ། ཏེ་ང་ཏང་སུ་ཞིག་ཉམས་ལེན་པ་སུ་ཞིག་ཡིན་ན་ཡང་རང་རང་སངས་རྒྱས་ས་ན་མཉམ་པོ་ཨེ་ནེ་ང་ཏང་ཞིང་ཨི་ཟུག་ཞིག་སྒྲུབ་ཅེས་སི་རྟེན་འབྲེལ་ཏན་ཏན་བོར་ར་ཀྱག་ལེ། སྐྱོད་པ་སང་དེ་རིང་ང་ཏང་ཆ་ཅེས་ཅན་ནི་ཚིག་པོའི་དོན་དག་རྡོག་རྡོག་པོ་བཤད་ན་ཅི་ནོག་ཞུ་ན་ཏེ་ཕྱོགས་བཅུ་དུས་གསུམ་ན་ཡ་བཞུགས་ཏེ་ད་གང་ལྟར་ཡོད་ཀ་ནེ་ཧ་ལ། ཨ་ཅག་ཨི་ཟུག་ཞུ་སོང་ཡ། ཕྱོགས་ཚུན་ད་དག་ས་ལྟེ་བ་དག་ཞིང་ཟེར་འདུག་ག་ལ། ང་ཏང་འོད་དཔག་མེད་བཞུགས་ས་ཞིང་པོ་ང་ཏང་དག་ཞིང་ཞུ་ནོག་ག། བདེ་ལྡན་ཞིང་པོ་དག་ཞིང་ཡིན་ཟེར་ཏེ་ཞུ་ནོག། དག་ཞིང་ཟེར་ན་མཉམ་པོ་ཀ་བོའི་ནང་ལས་དང་ཉོན་མོངས་དབང་གིས་མ་སྐྱེ་ཧ་ལ། ང་ཏང་འཛམ་གླིང་ཀ་སྐྱེ་ཅེས་པོ་ལས་ཤིག་དང་ཉོན་མོངས་ཤིག་འདུག་ག་ལེ། བཞག་སྟེ་སྐྱེ་ཀྱག་ལེ། ད་དག་ཞིང་ཞུ་ཁན་པོ་སྨོན་ལམ་ད་སྨོན་ལམ་དང་དགེ་བའི་རྩ་བ། སྨོན་ལམ་ཟེར་ན་པེ་ང་པེ་རྒྱལ་བ་དཔེར་ན་རྒྱལ་བ་འོད་དཔག་མེད་ཞིང་ང་སྐྱེ་ལ་རྒྱལ་བ་འོད་དཔག་མེད་ད་ཡང་ཡང་སྨོན་ལམ་བཏབ་དགོས་ཤེས་ནང་། ཏེ་ནེ་རྒྱལ་བ་འོད་དཔག་མེད་དེ་དག་ཞིང་ཡང་ཡང་སེམས་ན་བསམ་ཅེས། ཏེ་ན་ཙོགས་ལ་རྒྱལ་བ་འོད་དཔག་མེད་ད་ཡང་ཡང་སྨོན་ལམ་ང་ཏེ་རུ་སྐྱེ་ཤིག་ཟེར་ཏེ་སྨོན་ལམ་བཏབ་ཅེས། ཏེ་ནེ་ཏེའོ་མ་ན་ལ་ཡེ་ནེ་ཡན་ལག་བདུན་པའི་སྒོ་ནེ་རྒྱལ་བ་འོད་དཔག་མེད་ལ་ཡ་མཆོད་པ་ལ་སོགས་པ་ཞུ་ཅེས། ཏེ་ན་འོ་མ་ན་ལ་ཡ་བྱང་ཆུབ་ཀྱི་ད་འཁོར་གསུམ་རྣམ་པར་དག་པའི་སྒོ་ནེ་བྱང་ཆུབ་ཀྱི་སེམས་སྒོམ། ཏེ་ནེ་ཡང་ཡང་སྒོམ་པ་ལ་བརྟེན་ནེ་ཏེ་ནེ་རྒྱལ་བ་འོད་དཔག་མེད་དེ་ཞིང་ང་སྐྱེ་ཅེས་པོ་ད་ཏེ་ཟུག་ཞིག་ད་རྒྱུ་ཙོགས་པོ་ཏེ་ཟུག་ཞིག་ཚང་དགོས་ས་ཀྱག། སྤྱིར་བཏང་ནེ་ང་ཏང་རྒྱལ་བ་འོད་དཔག་མེད་དེ་ཞིང་ང་སྐྱེ་ཅེས་སི་རྒྱུ་བཞི་ཟེར་ཏེ་ད་ཏེའོ་ཡང་ཁག་ཅན་ཅིག་ཡང་ཡིན་ནོག། རྩ་ཅན་ཅིག་ཡང་ཏན་ཏན་ཡིན་ཀྱག། ད་ཏེ་ཙོགས་ལ་ཡ་དག་ས་ཨི་བོ་ཅི་ནོག་ཞུ་ན་ང་ཏང་ཕྱོགས་བཅུ་ན་བཞུགས་སྟེ་ཡོད་ཁན་ནི་ད་མ་དག་པའི་ཞིང་ད་ཏེའོ་དག་ཞིང་སོང་བ་ལེ། ཀ་བོའི་ནང་སྨོན་ལམ་དང་དགེ་བའི་རྩ་བའི་བཞག་སྟེ་སྐྱེད་སོང་བ། ད་དག་ས་ང་ཏང་ཕྱོགས་བཅུ་ན་བཞུགས་སྟེ་ཡོད་པའི་ཨེ་ནེ་ད་མ་དག་པའི་ཞིང་ཙམ་ཞིག་ཡོད་ན་ཡང་ཀ་བོ་སྡུག་བསྔལ་ལས་རང་བཞིན་ཅིག་ཡིན་འདུག་ག་ལེ། ཀ་བོ་ལས་དང་ཉོན་མོངས་དབང་གིས་སྐྱེད། ཀ་བོའི་ནང་སྡུག་བསྔལ་མང་པོ་ཡོང་ཅེས་ཡོད་ཁན་ཅིག་ཡོད། ཏེ་ཙོགས་སེ་མ་དག་པའི་ཞིང་ཙམ་ཞིག་ཡོད་ནའང་ཏེ་ཚང་མ་དག་ཞིང་ང་གྱུར་ཤིག་ཟེར་ཏེ་སྨོན་ལམ་བཏབ་ཅེས། ད་དེ་རིང་གི་སྨོན་ལམ་པོ་ཏེ་ཡིན་ཀྱག། ད་ང་ཏང་ཏེ་ཟུག་ཞིག་གྱུར་ཤིག་ཟེར་ཏེ་སྨོན་ལམ་བཏབ་ཅེས། ཏེའོ་མ་ཚད་པའི་མ་དག་པའི་ཞིང་ང་ཡོད་ཁན་ནི་ད་སྡུག་བསྔལ་མྱོང་ཡོད་ཁན་ནི་སེམས་ཅན་ཚང་མའང་ཏེ་ནེ་སྐྱིད་པོ་ནང་བདེ་བ་ཡོང་ཤིག་བསམ་པའི་བསམ་པ་ཞིག། ཡང་ཏེ་སེམས་ཅན་ཚང་མ་ཡང་ཏེ་ནེ་ཁ་པེ་ཁོ་རང་སངས་རྒྱས་སི་གོ་འཕང་ཐོབ་ཅེས་འདུག་ག་ལེ། ཏེ་ནེ་སངས་རྒྱས་སི་མདུན་ལ་ཡ་ཏེ་སེམས་ཅན་ཚང་མ་པེ་ཡང་ན་སངས་རྒྱས་སི་གོ་འཕང་ཐོབ་སྟེ་སངས་རྒྱས་སི་གོ་འཕང་མ་ཐོབ་ན་པེ་ནེ་ཡང་ན་བྱང་ཆུབ་སེམས་དཔའ་གྱུར་ཏེ་ དེ་སངས་རྒྱས་སི་གོ་འཕང་ཐོབ་མཁན་པའི་འཁོར་ལ་ཡ་ཨེ་ནི་ཆོས་ཞུ་ཡིན་དེ་ཟུག་ཅོ་ཡིན་ཅིག་གི་ལུས་ཤིག། ད་སེམས་ཅན་གཅིག་ཀྱང་མ་ལུས་པ་ཡང་ན་སངས་རྒྱས་དང་བྱང་ཆུབ་སེམས་དཔའི་གོ་འཕང་ཐོབ་ཤིག་བསམ་པའི་བསམ་པ། བཞུགས་ས་ཡུལ་པོ་དང་ཨི་ཟུག་པོའང་མ་དག་པའི་ཞིང་པོའང་དག་ཞིང་ཡང་གྱུར་ཅིག་ཞུས་ཏེ། ད་དེ་རིང་གི་སྨོན་ལམ་པོ་དེ་ཟུག་ཡིན་ཀྱག་ལེ། སོང་ང་། ད་ཚིག་ཁོ་རང་བཅོས་ན་ག་ཟུག་ཞིག་འདུག་ཞུས་ན། ད་ཨིན་ཅེས་པོ་ཁོ་རང་ཡང་ཨི་ཟུག་ཞིག་ཞུས་ན་ཡ། དཔེར་ན་ང་ཏང་ཆ་བཞག་ན། ད་ང་ཏང་མ་དག་པའི་ཞིང་ང་ང་ཏང་སོ་སོ་སྐྱེ་བོ་ཕལ་པ་ཞིག་ཡེ། ད་བདེན་པ་ཁོ་ར་གཞན་མ་སྐྱིད་པོ་ཡོང་ན་ཕན་ཧ་ལ་བསམ་པའི་བསམ་མཁན་པོ་སུ་སྐྱིད་པོ་ཡོང་ན་ཕན་ན། ད་མི་མང་ཆེ་ཞིག་ཨི་ཟུག་བསམ་འདུག་ལེ། ད་དཔེར་ན་བདེན་པ་ཁོ་སྙིང་ཁུང་རུས་པའི་གཏིང་ནས་ཨི་མི་བོ་ཐག་བཅད་དེ་སྐྱིད་པོ་ཞིག་ཡོང་ན་བསམ་མཁན་པོ། ད་སུ་ད་རབ་དཔེར་ན་རང་རང་ནང་མི་ཞིག་ཡིན་འགྲོ། རང་རང་ཕྲུ་གུ་ཞིག་ཡིན་འགྲོ། དེ་ཟུག་ཞིག་ག་མ་ནེ་སེམས་ཅན་ཚང་མ་ལ་སྐྱིད་པོ་ཞིག་ཡོང་ན་བསམ་པའི་ཁ་ཏང་ཁ་ཏང་ཙ་པིག་ཙ་པིག་ཞིག་བསམ་ན་སྙིང་ཁུང་རུས་པའི་གཏིང་ནས་ཡང་ཡང་དེའུ་ཐུགས་བསམ་སལ་ཅེས་དང་དེའུ་དཔེ་དཀོན་མོ་ཞིག་ནོག་ལེ། མ་ནེ་ཡང་མ་ནེ་ཡང་ན་དཀོན་མོ་ལེ། སྐྱོད་པ་སང་ད་དེ་བོ་ཅི་ཕི་ཆ་མེད་ཀྱག་ཟེར་ན་དེ་རང་གཅེས་འཛིན་པོ་ཧ་ལ། ང་རང་སྐྱིད་པོ་ཡོང་ན་ང་ཅིག་ཆ་ན་བསམ་པ་ཀྱག། དེ་ནས་ང་རང་ང་ཕྱོགས་ཀ་ཡོད་ཀ་ནས་ནང་མི་ནང་རང་ར་ཕ་མ་བུ་ཕྲུག་དེ་ཟུག་པོ་དེ་ནས་སྐྱིད་པོ་ཡོང་ན་བསམ་མཁན་པོའང་དེ་ནས་རང་གཅེས་འཛིན་པོ་ཤུགས་ཆེན་མོ་ཡོད་དེ་ལེ། ད་དག་ས་ང་ཏང་ཨི་སྨོན་ལམ་བཏབ་ཅེས་པོ་སེམས་ཅན་ཐམས་ཅད་དེ་ན་སངས་རྒྱས་སི་མ་ནེ་བྱང་ཆུབ་སེམས་དཔའ་གྱུར་ཅིག་བསམ་པའི་བསམ་པ་དང་། དེ་ནས་པའི་ང་ཏང་ཡོད་ཀ་ནས་མ་དག་པའི་ཞིང་ཨི་འཇིག་རྟེན་པོའང་དེ་ནས་དག་ཞིང་འོ་བརྒྱལ་འོད་དཔག་མེད་དེ་ཞིང་ཙོགས་ལ་དག་ཞིང་གྱུར་ཅིག། སྡུག་བསྔལ་མ་ནེ་མེད་མཁན་ཅིག་གྱུར་ཅིག་བསམ་པའི་བསམ་པའོ། ད་བདེན་པ་ཁོ་ར་གཞན་ཕན་སྙིང་རྗེ་ནང་བྱང་ཆུབ་ཀྱི་སེམས་དེ་ཟུག་ཞིག་ཡང་ན་གཞན་གཅེས་འཛིན་གྱི་བསམ་པ་ཞིག་མེད་ན་དེ་ནི་ཨི་ཟུག་ཡོང་ཅེས་པོ་མ་ནེ་དཀགས་པོ་ཞིག་ཀྱག། སྐྱོད་པ་སང་དག་ས་ནས་ང་ཏང་ཨི་སྨོན་ལམ་ནང་ཨི་ཉམས་ལེན་ཀུན་ཧ་གོ་སྟེ་དེ་ཟུག་གི་ཡང་ཡང་ཐུགས་བསམ་སལ་དགོས་ས་ཀྱག་ལེ། ང་ཏང་ཚོགས་ཨང་པའི་ཧ་ལས་པའི་ཚོགས་ཆེན་མོ་བསགས་ཀྱག། ད་དཔེར་ན་ང་ཏང་ཆ་བཞག་ན་མི་གཅིག་ག་པའི་སྙིང་ཁུང་རུས་པའི་གཏིང་ནས་ཕན་ན་བསམ་པའི་བསམ་པ་ཞིག་དང་མི་གཅིག་ག་ཡིན་ན་ཡང་སྙིང་ཁུང་རུས་པའི་གཏིང་ནས་རྒྱལ་ལ་ཅིག་ཆ་ན་དུས་རྟག་ཏུ་དེ་ཟུག་བསམ་ཅེས་པོའང་ཧ་ལས་པའི་དགེ་བ་ཆེན་མོ་ཞིག་ཡིན་ན་དེ་ནས་སེམས་ཅན་ཐམས་ཅད་དེ་ནས་ང་ཏང་སངས་རྒྱས་དང་བྱང་ཆུབ་སེམས་དཔའི་གོ་འཕང་ཞིག་ཐོབ་ཤིག་བསམ་པའི་བསམ་པ་དང་དེ་ནས་སེམས་ཅན་ཀུན་མི་ཚེ་གང་པོ་ལུས་ཀ་ནས་ཨི་སྡུག་བསྔལ་ཅན་ནས་འཛམ་གླིང་པོ་བསྒྱུར་ཏེ་ཨེ་ནི་དག་ཞིང་ཞིག་ག་གྱུར་ཅིག་བསམ་ན་བདེན་པ་ཁོ་ར་པའི་ཚོགས་ནང་དགེ་བ་ཧ་ལས་པའི་ཆེན་མོ་ཞིག་བསགས་ཀྱག། སྐྱོད་པ་སང་དེ་རིང་ང་ཏང་ཨི་རྩ་བའོ་དེ་ཟུག་ཞིག་གི་རང་བཞིན་ཞིག་ཡིན་ཀྱག་ལེ། ད་ཅི་ཞུ་རུག་ཞེ་ན་ཕྱོགས་བཅུ་ག་ལའི་ཞིང་རྣམས་ཇི་སྙེད་པ། དེ་དག་རྒྱ་ཆེར་ཡོངས་སུ་དག་པར་འགྱུར་ཟེར་ཏེ་ཚིག་གཉིས་འདུག་ག་ལེ། ད་དེ་ཚིག་གཉིས་པོ་ད་ང་ཏང་ཡོད་ཀ་ནས་ད་མ་དག་པའི་འཇིག་རྟེན་པོ་སྣོད་ཀྱི་འཇིག་རྟེན་ནང་བཅུད་ཀྱི་སེམས་ཅན་ཟེར་མཁན་པོ་གཉིས་ཡོད་ཀྱག་ལེ། སོང་ང་ད་དཔེར་ན་དག་ས་ང་ཏང་འཇིག་རྟེན་པོ་ཐུགས་བསམ་སལ་ན་དག་ས་ང་ཏང་འཇིག་རྟེན་པོ་ཕྱོགས་གཉིས་ལ་བགོས་ན། ད་འཇིག་རྟེན་པོ་ཚང་མ་ལས་དང་ཉོན་མོངས་དབང་གིས་འབྱུང་མཁན་ཡིན་ཀྱག་ལེ། ད་ལས་དང་ཉོན་མོངས་དབང་གིས་འབྱུང་མཁན་ཡིན་པ་སང་ཨི་འཇིག་རྟེན་པོ་ཕྱོགས་གཉིས་ལ་བགོ་ན་སྣོད་ཀྱི་འཇིག་རྟེན་ནང་བཅུད་ཀྱི་སེམས་ཅན་ཟེར་ཏེ་འདུག་ག་ལེ། དཔེར་ན་སྣོད་ཀྱི་འཇིག་རྟེན་སྣོད་ཟེར་ཤེས་མ་ན་དང་འོ་དེ་སྣོད་ཙོགས་པོ། ད་ང་ཏང་ཀ་ཀ་ཡོད་ཀར་ཡོད་ཀ་ནས་འཇིག་རྟེན་པོ་ང་ཏང་རི་ཡིན་འགྲོ་ཁང་པ་ཡིན་འགྲོ་ས་ཀྱད་ཡིན་འགྲོ་ཞིང་ཡིན་འགྲོ་ཨི་ཕི་ལོག་གི་ཅ་ལག་ཚང་མ་རུབ་སྣོད་ཀྱི་འཇིག་རྟེན་སོང་དོ་ནོག་ལེ། བཅུད་ཀྱི་སེམས་ཅན་ཟེར་ན་འོ་དེ་སྣོད་ཀྱི་འཇིག་རྟེན་པའི་ནང་ཡོད་ཀ་ནས་འགྲོ་བ་སེམས་ཅན་ཨི་ནང་ཡོད་ཀ་ནས་སེམས་ཅན་པོ་བཅུད་ཀྱི་སེམས་ཅན་སོང་དོ་ནོག་ལེ། སོང་ང་། ད་སྣོད་ཀྱི་འཇིག་རྟེན་པོའང་དག་སྟེ་དག་ཞིང་ཙོགས་ཤིག་གྱུར་ཅིག་ཟེར་ཏེ་སྨོན་ལམ་པོ་ཨི་ཚིག་དང་པོ་གཉིས་པའི་ནོག་ལེ། ཨི་བཅུད་ཀྱི་སེམས་ཅན་པོ་གྱུར་ཏེ་དེ་ནས་སངས་རྒྱས་དང་བྱང་ཆུབ་སེམས་དཔའ་གྱུར་ཅིག་ཞུ་མཁན་པོ་ཨི་ཚིག་གསུམ་པའོ་ནང་བཞི་པའོ་ཡིན་ནོག་ལེ། ཀའོ་བྱང་ཆུབ་ཤིང་དབང་དྲུང་གཤེགས་རྒྱལ་བ་དང་། སངས་རྒྱས་སྲས་ཀྱིས་རབ་ཏུ་གང་བར་ཤོག་ཟེར་མཁན་ནི་ཚིག་གཉིས་པོ་སོང་ང་ལེ། ད་ཚིག་དང་པོ་བའི་དོན་དག་ཞུས་ན་ཕྱོགས་བཅུ་ཟེར་མཁན་པོ་ཕྱོགས་བཞི་མཚམས་བཞི་དེ་ནས་སྟེང་འོག་དང་བཅུ་སོང་ང་ལེ། ག་ལའི་ཞེ་ན་ག་རུ་ཡོད་ན་ཡང་ཞུས་ཏེ་ནོག། སོང་ང་ལེ། ཕྱོགས་བཅུ་ག་རུ་ཡོད་མཁན་ཡིན་ན་ཡང་ཟེར་ཏེ་ནོག། ཞིང་རྣམས་ཟེར་ན་མ་དག་པའི་ཞིང་། དག་ས་ང་ཏང་ཚོ་ལ་སྡུག་བསྔལ་ཡོད་མཁན་ནི་ཞིང་། མ་དག་པའི་ཞིང་། སོང་ང་ལེ། ཞིང་རྣམས་ཇི་སྙེད་པ་ཟེར་ན་དེ་ཟུག་དེ་ཐམས་ཅད་དེ་ཚང་མ་ཞུས་ཏེ་ནོག། སོང་ང་ལེ། ག་ཟུག་ཞིག་ཡོད་ནའང་ཙམ་ཞིག་ཡོད་ནའང་ཞུ་མཁན་མ་ནོག། དེ་དག་རྒྱ་ཆེར་ཟེར་ན་ད་དེ་ཚང་མ་ རྒྱ་ཆེར་ཟེར་ན་ཅི་ཞུ་ནོག་ཞུ་ན་མ་དག་པའི་ཞིང་དེ་ཚང་མ་ཡོད་ཀ་ནས་ད་ཉེས་པ་ཡང་ན་སྐྱོན། དེ་ནས་པའི་དམྱལ་བ་ཡི་དྭགས་དུད་འགྲོ་ཡིན་འགྲོ། དེ་ནས་པའི་མ་དག་པའི་ཞིང་ང་ཡོད་ཀ་ནས་ཉེས་པ་དཔེར་ན་ང་ཏང་ལྕང་མ་ད་རྒྱལ་ལ་ཤི་འབྲས་བུ་ཡོད་ཀ་ནས་ཡོད་ཀྱག་པ་ཡིན་ནའང་ད་དེ་ན་ཉེས་པ་ད་ཨི་ཟུག་ཡང་ང་ཏང་འབྲས་བུ་མ་ནས་མེད་ཀ་དུག་ཤིང་ཙོགས་རང་ཡོད་ཀྱག། རི་ལྡེ་མོ་ལྡེ་མོ་ཡོད་ན་ཡང་རི་ཀུན་གཟར་པོ་རིག་མ་ནས་རྒྱལ་ཆ་ཤེས་འབུ་ཆ་ཤེས་ཡོད་ཀ་ནི་ཙོགས་རིག། ཡང་མེན་ཏོག་ལྡེ་མོ་རིག་ཡོད་དོ་ན་ཡང་དེ་ན་མ་ནས་ཚེར་མང་ཅན་རིག་འདུག་ག་ལེ། ཡང་པའི་ཁོ་རང་ཡང་ཕྱོགས་གཅིག་ག་ཡོད་མཁན་པོ་ཕྱོགས་གཅིག་ག་མེད་པས་ན་ཡང་ཡུལ་ཁ་ཅིག་ག་གྲང་མོ་ཡུལ་ཁ་ཅིག་ག་ཚད་པ་འདུག་ག་ལེ། དེ་ནས་ཡུལ་ཁ་ཅིག་ག་ཡོད་མཁན་ནི་མཐུན་རྐྱེན་པོ་ཨང་བ་མེད། ཨང་བ་ཡོད་མཁན་ནི་མཐུན་རྐྱེན་པོ་ཨིང་བ་མེད། སོང་པ་སང་ཅི་ཚང་བ་ཚང་མཁན་ཅིག་མ་ནི་དཀོན་མོ་ཞིག་མ་ནི་མེད་མཁན་ཅིག་སོང་བ་ལེ། དེ་ནས་དཔེ་ཁོ་རང་ཡང་ཕྱོགས་གཞན་ཅིག་ནས་བཤད་ན། དེ་ནས་དཔེ་ཨི་མ་དག་པའི་ཞིང་ཞིག་ཡིན་པ་སང་མ་ནི་ཆུ་ཞིག་འཐུང་ནའང་སེམས་ཅན་མང་པོ་ཞིག་ག་གནོད་པ་སྐྱལ་ཏེ་སེམས་ཅན་མང་པོ་ཞིག་ཆུ་ནང་ཤི་མཁན་ཙོགས་ཤིག། ཁར་ཇི་ཞིག་ཟ་ནའང་ཡང་སེམས་ཅན་མང་པོ་ཞིག་ག་རང་བཞིན་ནས་གནོད་ཆ་མཁན་ཙོགས་ཤིག། ཡང་ཅིག་ཕན་ཅེས་སི་ཁར་ཇི་ཡིན་ན་ཡང་ཡང་དཔེ་ཁོ་རང་པར་པ་ལ་གནོད་ཅེས་སི་རྒྱུ་གྱུར་ཏེ་དེའུ་ཁ་ཡིན་ཅེས་པོ་ཕན་ཅེས་ནི་ཁར་ཇི་བཅུད་ཅན་རྒྱལ་ལ་ཞིག་ཡིན་མཁན་ཅོ་ན་ཡང་དེ་ནའང་གནོད་དེ་མིན་མི་གྲོངས་ཆ་མཁན་ཙོགས་ཤིག། ཡང་དཔེ་ང་ཏང་ཅིག་འགྲུལ་ན་ཡང་འབུ་མ་ནི་མང་པོ་ཞིག་སྐམ་པའི་ཡོག་ག་ཤི་མཁན་ཙོགས་ཤིག་འདུག་ག་ལེ། སོང་པ་སང་ཅིག་ག་ཟུག་ཞིག་ཡིན་ན་ཡང་མ་ནི་གྲ་མ་འགྲིག་པ་རྐྱང་ཡོད་མཁན་ཅིག། ཅིག་སྡིག་པ་ཞིག་མ་ནི་མི་ཅོ་རང་ཅོ་ཡོད་མཁན་ཙོགས་ཤིག་འདུག་ག་ལེ། སོང་པ་སང་དེ་ཟུག་མ་དག་པའི་ཞིང་པོ་ང་ཏང་དག་ཞིང་གྱུར་ཅེས་དེ་སྐྱོན་ཚང་མ་མེད་མཁན་སོང་སྟེ་འདུག་ག་ལེ། དེ་ནས་བདེ་བ་ཅན་ལ་ཡོད་མཁན་གོ་ཙོགས་ལ་ཡ་དེ་ནས་དཔེ་ཁོ་རང་ལོངས་སྤྱོད་ཀུན་ཕུན་སུམ་ཚོགས་པ་རྒྱ་ཆེན་མོ། འཕེལ་ཞིང་ཟེར་དུས་ད་རྒྱ་ཆེན་ཟེར་མཁན་པོ་དེ་ཟུག་རྒྱ་ཆེན་མོ། དེ་ནས་ཡོངས་སུ་དག་པར་གྱུར་ཟེར་ན་འཕེལ་ཏེ་འདུག་ག་ལེ། དེ་ནས་པད་ཁོ་རང་དག་སྟེ་དེ་སྐྱོན་ཚང་མ་མ་དག་པའི་ཞིང་ང་ཡོད་མཁན་ནི་དག་སྟེ་ང་ཏང་སྐྱོན་ཚང་མ་རུབ་ཡོངས་སུ་དག་པར་གྱུར་ཟེར་ན་པད་མེད་མཁན་ཆ་ཞིག་ཟེར་དུ་ནོག། རྡོག་རྡོག་བཤད་ན་མ་དག་པའི་ཞིང་ང་ཡོད་མཁན་ནི་སྐྱོན་པོ་ཚང་མ་པད་མེད་མཁན་ཆ་ཞིག་ཟེར་དུ་ནོག། ཕྱོགས་བཅུ་ག་རུ་ཡོད་མཁན་ནི་མ་དག་པའི་ཞིང་ཙམ་ཞིག་ཡོད་ནའང་དེ་ཚང་མའི་སྐྱོན་ཚང་མ་རུབ་མེད་མཁན་ཆ་ཞིག་ཟེར་མཁན་པོ་ནོག་ལ་ཚིག་དང་པོ་གཉིས་པས། ད་ཚིག་གསུམ་པ་བོའི་བྱང་ཆུབ་ནི་ཤིང་དབང་དྲུང་གཤེགས་རྒྱལ་བ་དང་ཟེར་ན་ད་བཅུད་ཀྱི་སེམས་ཅན་པོ་བཤད་དེ་ནོག། ང་ཏང་བཅུད་མ་དག་པའི་ཞིང་ང་ཡོད་མཁན་ནི་བཅུད་ཀྱི་སེམས་ཅན་པོ་ཚང་མ་ཟེར་དེ་ནོག། བྱང་ཆུབ་ཤིང་དབང་ཟེར་ན་ད་ནི་ད་ཤིང་ཚང་མའི་ནང་ནས་མཆོག་ཏུ་གྱུར་པ། བྱང་ཆུབ་ཀྱི་ཤིང་འདུག་ག་ལེ། ད་སང་ད་རྡོ་རྗེ་གདན་ན་ཡོད་མཁན་ནི་ག་ཡོད་ཡོག་ག་སངས་རྒྱས་མངོན་པར་རྫོགས་པ་སངས་རྒྱས་མཁན་ནི་དེ་ཤིང་པོ་བྱང་ཆུབ་འོ་དེ་ཙོགས་ཤིང་པོ་བྱང་ཆུབ་ཀྱི་ཤིང་ཞུ་ནོག་པ། བྱང་ཆུབ་ཤིང་དབང་ཟེར་ན་དེ་ནི་བྱང་ཆུབ་ཀྱི་ཤིང་གི་དབང་པོ། ཡང་ན་ཚངས་པའི་ཙམ་དྲག་ཤོས་རྒྱལ་ཤོས་པོ། དྲུང་ཟེར་ན་དེ་བོའི་མདུན་ལ། གཤེགས་ཟེར་མཁན་པོ་དེ་ནི་དེ་མ་དག་པའི་ཞིང་ང་ཡོད་མཁན་ནི་སེམས་ཅན་ཚང་མ་དེ་ནི་སངས་རྒྱས་སི་གོ་འཕང་དེ་བཞིན་གཤེགས་པ་དང་ཟེར་ན་གཤེགས་ཟེར་མཁན་པོ་དེ་བཞིན་གཤེགས་པ་ཞུ་དོན་ཁའོ་སངས་རྒྱས་སི་གོ་འཕང་ཐོབ་སྟེ། ཡང་སེམས་ཅན་ཚང་མ་དེ་བཞིན་དྲུང་གཤེགས་རྒྱལ་བ་དང་ཟེར་ན་དེ་བཞིན་གཤེགས་པ་ཡིན་ནི་སངས་རྒྱས་སི་གོ་འཕང་ཐོབ་སྟེ་རྒྱལ་བ་རྣམས་དང་ཟེར་དོ་དེ་ལ་སངས་རྒྱས་སྲས་ཀྱིས་རབ་ཏུ་གང་བར་ཤོག་ཟེར་ན་དེ་ནི་སངས་རྒྱས་གྱུར་ཏེ་དེ་ནི་སངས་རྒྱས་སྲས་ཟེར་ན་བྱང་ཆུབ་སེམས་དཔའ། དེ་ནི་བྱང་ཆུབ་སེམས་དཔའ་ཚུ་གྱུར་ཏེ་དེ་ནི་དེ་ཞིང་ཚང་མའི་ནང་དེ་ནི་ཁ་ཅིག་སངས་རྒྱས་གྱུར་ཏེ་དེ་ནི་སངས་རྒྱས་སི་འཁོར་ཡང་ན་སངས་རྒྱས་སི་འཁོར་བྱང་ཆུབ་སེམས་དཔའ་གྱུར་ཏེ་དེ་ནི་རབ་ཏུ་གང་བར་ཤོག་ཞུ་མཁན་པོ་ཁྱོད་དེ་ན་དེ་ཙོགས་སི་ཞིང་ཁམས་ཚང་མ་དག་པའི་ཞིང་ཁམས་ཚང་མ་ལ་ཡོད་མཁན་ནི་སེམས་ཅན་ཀུན་དེ་ནི་ང་ཏང་སངས་རྒྱས་དང་དེའི་འཁོར་ལ་བྱང་ཆུབ་སེམས་དཔའ་དེ་ནི་ཕྱོགས་གཅིག་དང་གཉིས་མ་ན་ལ་ཕྱོགས་ཚང་མ་དཔེ་དེ་རབ་ཏུ་གང་བར་ཤོག་ཞུ་དོ་ནོག། ད་དཔེ་དེ་ན་སངས་རྒྱས་དང་བྱང་ཆུབ་སེམས་དཔའི་གང་སྟེ་ཨི་མ་དག་པའི་ཞིང་པོའང་དག་ཞིང་གྱུར་ཅེས། ང་ཏང་སྡུག་བསྔལ་མྱོང་མཁན་ནི་སེམས་ཅན་ཀུན་ནང་ཡང་ན་སངས་རྒྱས་གྱུར་ཏེ་ཡང་ན་དེའི་འཁོར་ལ་ཡང་བྱང་ཆུབ་སེམས་དཔའ་གྱུར་ཅིག་ཟེར་ཏེ་དཔེ་སྙིང་པོ་རབ་སྤེལ་ཏེ་ནི་སྨོན་ལམ་བཏབ་ཅེས་ཟེར་དེ་རིང་ཚིག་པོ་དེ་ཟུག་ཡིན་ནོག་ལེ། དེ་རིང་དེ་ཟུག་ཞིག་ཡིན། ད་ཡང་ང་ཕི་ལོག་ག་ཕི་ལོག་ཅིག་ག་ཨི་ཟུག་ཆེན་ཡོད། སྐྱོད་པ་སང་ད་སང་ང་ལ་ཡང་ཨི་ཟུག་ཞིག་ན་ལམ་ཅིག་ག་ཡོད་པིན། སྐྱོད་པ་སང་སྤེ་ར་ཙ་པིག་ཞིག་ཨི་ཟུག་ཅོ་ལ་འགོར་སོང་། ལགས་སོ། དེ་ད་དེ་རིང་ཨི་ཟུག་ཞིག་ག་ང་ཏང་བོར་ཏན། ཚང་མ་ལ་ཇུ་ལེ།